ܫܠܡܐ ܠܘܟܘܢ، ܐܢܐ ܝܘܢ ܣܘܙܢ، ܡܩܪܝܢܬܐ ܕܡܠܘܐܐ ܕܟܝܡܝܐ ܠܣܕܪܐ 12 ܝܘܠܦܢܝܐ. ܕܐܬܚ ܐܕܝܘܡ ܟܡܠܚ ܕܪܣܐ ܕܝܢܝ ܘܐܬܚ ܚܙܚ ܕܪܫܐ ܕܝܢܝ. ܐܚܢܝ ܫܩܠ ܗܘܐ ܠܢ ܚܕ ܛܘܦܣܐ ܓܘ ܕܗܘ ܕܪܣܐ ܥܒܪܗ، ܡܢ ܡܐ ܝܠܗ ܐܝܙܘܡܪ̈ܬ. ܐܡܪ ܗܘܐ ܠܢ ܡܐ ܝܠܗ ܐܝܙܘܡܪ̈ܬ ܕܐܢܝ ܒܢܝܢܝ̈ܐ، ܠܕܐܢܝ C2H6O. ܐܢܐ ܡܨܢ ܫܩܠܢ ܗܡ ܐܝܙܘܡܪ̈ܬ ܕܐܘܐ ܒܢܝܢܝܐ. ܐܝܙܘܡܪ̈ܬ ܡܢ ܠܐ ܝܠܗ ܫܪܛ ܐܢ ܗܘܐ ܠܝ ܒܣ ܟܪܒܘܢ، ܗܡ ܐܘܟܣܝܓܢ ܗܘܐ ܓܘ، ܡܨܢ ܐܢܐ ܡܦܪܣܢ ܐܝܙܘܡܪ̈ܬ ܒܢܝܢܝ̈ܐ ܐܠܗ ܕܝܗ. ܐܬܝܢ ܚܙܝܢ ܐܝܙܘܡܪ̈ܬ ܒܢܝܢܝ̈ܐ ܬܪܝ ܡܨܢ ܡܦܪܣܢ ܠܗ. ܬܪܝ ܐܕܫ̈ܐ ܡܢ ܕܐܘܐ. ܚܕ ܡܢܗ ܛܪܣ ܠܝ ܟܘܚܠܐ ܝܠܗ CH، ܐܝܬܠܝ ܠܗ ܚܕ 2H5، C2H5OH، ܐܘܐ ܚܕ ܟܘܚܠܐ ܕܐܢܝ ܝܠܗ ܐܝܬܢܘܠ. ܘܐܚܪܢܐ ܡܨܢ ܛܪܣܢ ܡܢܗ ܕܝܗ ܐܝܬܪ. ܐܝܬܪ ܡܨܢ ܛܪܣܢ ܡܢܗ ܕܝܗ CH3C، CH3OCH3. ܬܪܝܢܐ ܕܡܬܝܠ ܕܐܢܝ ܐܝܬܠܢ ܝܠܗ ܚܕ ܐܝܬܪ. ܐܝܢܐ ܐܢܐ ܡܨܢ ܛܪܣܢ ܡܢ ܡܪܟܒܐ ܐܚܪܢܐ ܐܝܬܠܢ ܝܠܗ ܚܕ، ܠܐ ܒܣ ܐܠܟܢ̈ܬ ܝܢ ܗܝܕܪܘܟܪܒܘܢ̈ܬ، ܡܪܟܒܐ ܐܚܪܢܐ ܡܨܢ ܛܪܣܢ ܡܢܗ ܕܝܗ ܡܘܕܝ؟ ܐܝܙܘܡܪ̈ܬ ܒܢܝܢܝ̈ܐ. ܡܨܢ ܐܢܐ ܡܛܪܣܢ ܡܢܗ ܕܝܗ ܐܝܙܘܡܪ̈ܬ ܒܢܝܢܝ̈ܐ، ܡܐܟ ܕܐܘ ܛܘܦܣܐ ܕܐܝܬܠܝ ܠܐܟܐ. ܐܬܚ ܐܕܝܘܡ ܟܡܠܚ ܦܣܘܩܐ ܕܐܝܬܠܢ ܬܪܝ، ܦܣܘܩܐ ܕ11 ܣܗܡܐ ܬܪܝܢܐ. ܐܚܢܢ ܡܪܟܒܐ ܗܕܡܝܐ ܐܚܪܢܐ، ܚܒܫܝ ܥܠ ܟܢܘܫܝܬ̈ܐ ܫܬܢܝ̈ܐ ܐܚܪ̈ܢܐ. ܡܐܟ ܕܐܢܝ ܐܝܬܠܝ ܠܐܟܐ ܐܢܐ، ܐܝܬܠܝ ܠܐܟܐ ܐܠܕܗܝܕ̈ܬ ܘܟܝܬܘܢ̈ܬ، ܐܝܬܠܝ ܐܠܕܗܝܕ̈ܬ ܘܟܝܬܘܢ̈ܬ. ܐܠܕܗܝܕ̈ܬ ܘܟܝܬܘܢ̈ܬ ܝܠܗ ܡܪܟܒܐ ܗܕܡܝܐ، ܒܣ ܡܘܕܝ ܝܠܗ ܩܪܚ ܠܗ؟ ܟܪܒܘܢܝܠ، ܟܪܒܘܢܝܠ، ܟܪܒܘܢܝܠ. ܕܠܐ ܡܘܕܝ ܝܠܗ ܟܪܒܘܢ؟ ܐܢ ܚܒܫܐ ܥܠ ܟܢܘܫܬܐ ܕܟܪܒܘܢܝܠ. ܚܒܫܐ ܥܠ ܟܢܘܫܬܐ ܕܟܪܒܘܢܝܠ. ܚܒܫܐ ܥܠ ܟܢܘܫܬܐ ܕܐܝܬܠܝ ܠܐܟܐ ܟܪܒܘܢܝܠ. ܐܝܐ ܝܠܗ ܟܪܒܘܢܝܠ، ܢܬܪܐ ܕܟܪܒܘܢ ܐܣܝܪܬܐ ܝܠܗ ܡܘܕܝ؟ ܒܐܘܟܣܝܓܢ. ܢܬܪܐ ܕܟܪܒܘܢ ܐܣܝܪܬܐ ܝܠܗ ܒܐܘܟܣܝܓܢ. ܟܢܘܫܬܐ ܫܬܢܝܬܐ ܝܠܗ ܐܝܐ ܐܝܬܠܢ ܠܐܟܐ ܟܪܒܘܢܝܠ، ܝܠܗ ܟܢܘܫܬܐ ܫܬܢܝܬܐ ܕܕܐܢܐ ܡܪܟܒܐ ܐܠܕܗܝܕ̈ܬ ܘܟܝܬܘܢ̈ܬ. ܒܣ ܐܬܝܢ ܚܙܝܢ ܓܘ ܐܠܕܗܝܕ̈ܬ ܟܪܒܘܢ ܐܣܝܪ ܠܢ ܓܘ ܨܘܒܐ، ܚܕ ܡܢ ܨܘܒܐ ܝܡܝܢܐ ܘܐܚܪܝܐ ܕܟܢܘܫܬܐ ܕܐܝܬܠܢ ܫܫܠܬܐ ܠܐܟܐ. ܫܫܠܬܐ ܐܣܝܪܐ ܟܢܘܫܬܐ ܕܟܪܒܘܢܝܠ ܐܚܪܝܐ. ܣܗܡܐ ܐܚܪܝܐ ܗܕܟܐ ܗܘܝܐ ܠܝ، ܐܚܪܝܐ ܝܠܗ C double O ܐܝܬܠܢ ܠܐܟܐ ܘ H. ܐܝܐ ܐܠܕܗܝܕ̈ܬ. ܐܝܢܐ ܦܝܫܐ ܚܫܠܬܐ ܓܘܢܝܬܐ R ܐܣܝܪܬܐ ܝܠܗ ܒC، O، ܐܝܬܠܝ H. ܐܝܐ ܝܠܗ ܟܢܘܫܬܐ ܚܫܠܬܐ ܓܘܢܝܬܐ ܠܕܐܢܐ ܡܪܟܒܐ. ܐܠܐ ܓܘ ܟܝܬܘܢ̈ܬ ܟܢܘܫܬܐ ܕܟܪܒܘܢܝܠ ܟܐ ܐܣܪܐ ܒܦܠܓܐ ܕܐܝܬܠܢ ܫܫܠܬܐ، ܒܦܠܓܐ ܕܫܫܠܬܐ ܐܣܪܐ ܠܝ. ܐܣܪܐ ܠܝ ܟܢܘܫܬܐ ܕܟܪܒܘܢܝܠ ܐܝܟܐ ܗܘܝܐ ܠܝ؟ ܒܦܠܓܐ ܕܫܫܠܬܐ. ܐܬܝܢ ܚܙܝܢ ܫܡܗܬܐ ܕܐܠܕܗܝܕ̈ܬ ܕܐܟܝ ܗܘܝܐ ܠܢ؟ ܐܠܟܢ ܝܬܝܪ ܐܠ، ܐܠܟܢ ܝܬܝܪ ܐܠ. ܐܠܐ ܫܡܗܬܐ ܕܐܝܬܠܢ ܠܐܟܐ ܟܝܬܘܢ̈ܬ ܐܠܟܢ ܝܬܝܪ ܐܘܢ، ܐܠܟܢ ܝܬܝܪ ܐܘܢ. ܗܕܝܐ ܐܬܝܢ ܚܙܝܢ ܫܩܠܢ ܛܘܦܣܐ ܠܟܠ ܚܕ ܡܢܗ ܘܫܪܝܢ ܟܠ ܚܕ ܡܢܗ ܡܘܕܝ ܐܝܬܠܢ ܠܐܟܐ. ܫܪܝܢ ܠܐܟܐ ܫܡܗܬܐ ܕܟܠ ܚܕ ܡܢܝܗܝ. ܐܬܝܢ ܚܙܝܢ ܐܘ ܩܕܡܝܐ ܕܐܝܬܠܝ ܠܐܟܐ ܝܠܗ ܡܢ ܚܕ ܢܬܪܐ ܕܟܪܒܘܢ، ܡܢ ܚܕ ܢܬܪܐ ܕܟܪܒܘܢ ܓܘ ܐܠܕܗܝܕ̈ܬ، ܡܢ ܚܕ ܢܬܪܐ ܕܟܪܒܘܢ. ܡܘܕܝ ܝܠܗ؟ ܡܝܬܢ، ܡܝܬܢ. ܦܝܫܐ ܡܘܕܝ؟ ܡܝܬܢܠ، ܡܝܬܢܠ. ܝܢ ܦܐܫ ܩܪܝܐ formaldehyde، formaldehyde. ܡܝܬܢܠ ܫܡܐ ܥܝܕܝܐ ܕܝܗ ܝܠܗ formaldehyde، formaldehyde. ܐܬܝܢ ܚܙܝܢ ܒܢ ܕܗܘܐ ܠܢ ܬܪܝ ܢܬܪ̈ܐ ܕܟܪܒܘܢ، ܬܪܝ ܢܬܪ̈ܐ ܕܟܪܒܘܢ، ܟܢܘܫܬܐ ܕܟܪܒܘܢܝܠ ܐܚܪܝܐ، ܐܘ ܝܠܗ ܐܠܕܗܝܕ̈ܬ. ܡܘܕܝ ܬܪܝ ܢܬܪ̈ܐ ܕܟܪܒܘܢ؟ ܐܝܬܢ. ܡܙܝܕܚ ܐܠ ܦܝܫܐ ܐܝܬܢܠ، ܐܝܬܢܠ. ܐܬܝܢ ܚܙܝܢ ܒܢ ܕܗܘܐ ܠܢ ܬܠܬܐ ܢܬܪ̈ܐ ܕܟܪܒܘܢ، ܬܠܬܐ ܢܬܪ̈ܐ ܕܟܪܒܘܢ. ܠܐܟܐ ܡܘ ܦܝܫܐ ܐܝܬܠܢ؟ ܦܪܘܦܢܠ، ܢܠ. ܦܪܘܦܢܠ، ܦܪܘܦܢܠ. ܦܪܘܦܢܠ ܟܐ ܟܬܒܚ ܒܝܬ ܝܢ ܦܝܠܐ ܐܝ، ܐܝ ܦܝܠܐ. ܗܕܝܐ ܐܬܝܢ ܚܙܝܢ ܐܢ ܐܢܐ ܫܩܠ ܠܝ ܠܐܟܐ ܥܠ ܕܐܢܝ ܐܝܬܠܢ ܠܐܟܐ ܥܠ ܟܝܬܘܢ̈ܬ. ܟܝܬܘܢ̈ܬ ܡܬܡܘ ܒܠܐ ܡܢ ܢܬܪܐ ܕܟܪܒܘܢ ܬܠܬܐ ܘܪܡܐ ܟܐ ܛܪܣ ܠܝ ܟܪܒܘܢ̈ܬ. ܕܠܐ ܡܘܕܝ ܟܝܬܘܢ̈ܬ؟ ܕܠܐ ܡܘܕܝ؟ لأنه ܐܝ ܓܪܓ ܬܗܘܐ ܒܡܨܥܝܐ، ܐܚܢܢ ܐܝܬܠܝ ܟܢܘܫܬܐ ܕܐܠܟܝܠ ܠܐܟܐ ܘܟܢܘܫܬܐ ܕܐܠܟܝܠ ܠܐܟܐ. ܕܠܬ، ܐܝܕܢ ܐܠܐ ܬܠܬܐ ܢܬܪ̈ܐ ܕܟܪܒܘܢ ܘܪܡܐ ܡܨܢ ܐܢܐ ܬܪܨܢ ܠܐܟܐ ܟܝܬܘܢ̈ܐ. ܐܬܢ ܚܙܝܢ ܗܘ ܩܕܡܝܐ ܐܝܬܠܢ ܚܕ، ܬܪܝ، ܬܠܬܐ. ܐܝܟܐ ܝܬܝܒܬܐ ܟܪܒܘܢܝܠ؟ ܗܘ ܟܢܘܫܬܐ ܬܪܝ، ܢܬܪܐ ܕܟܪܒܘܢ ܬܪܝ. ܝܥܢܝ ܦܐܫ ܠܝ ܬܪܝ، ܬܠܬܐ ܢܬܪ̈ܐ ܡܘܕܝ ܝܠܗ؟ ܦܪܘܦܢܘܢ، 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 ܦܪܘܦܢܘܢ. ܐܬܢ ܚܙܝܢ ܫܩܠ ܠܝ ܐܢܐ ܠܐܟܐ ܐܪܒܥܐ ܢܬܪ̈ܐ ܕܟܪܒܘܢ، ܐܪܒܥܐ ܢܬܪ̈ܐ ܕܟܪܒܘܢ. CH3، ܐܝܐ C ܠܐܟܐ O، ܐܝܐ CH2، ܐܝܐ CH3. ܡܘ ܦܐܫ ܫܡܐ ܕܝܗ؟ ܐܬܢ ܚܙܝܢ ܫܕܝ ܢܬܪ̈ܐ ܕܟܪܒܘܢ ܝܬܝܒܬܐ ܟܢܘܫܬܐ ܕܟܪܒܘܢܝܠ ܝܠܗ ܝܬܝܒܬܐ ܪܫ ܐܝܬܠܢ ܠܐܟܐ ܝܠܗ ܗܘ ܬܪܝ. ܚܕ، ܬܪܝ. ܐܝܕܢ ܬܪܝ ܠܐܟܐ ܦܐܫ ܠܝ ܡܘܕܝ؟ ܐܝܬܠܢ ܐܪܒܥܐ ܢܬܪ̈ܐ ܒܝܘܬܢܘܢ، ܒܝܘܬܢܘܢ، ܒܝܘܬܢܘܢ. ܘܗܕܟܐ ܡܨܚ ܫܩܠܚ ܛܘܦܣܐ ܐܚܪܢܐ ܐܠܗ ܕܝܗ، ܡܨܢ ܐܢܐ ܫܩܠܢ ܐܚܪܢܐ ܛܘܦܣܐ ܐܠܗ ܕܝܗ. ܐܢ ܫܩܠ ܠܝ ܐܢܐ ܗܕܝܐ ܚܡܫܐ ܢܬܪ̈ܐ ܕܟܪܒܘܢ، ܚܡܫܐ ܢܬܪ̈ܐ ܕܟܪܒܘܢ. ܚܕ، ܬܪܝ، ܬܠܬܐ، ܐܪܒܥܐ، ܐܝܐ ܕܚܡܫܐ. ܐܝܟܐ ܟܪܒܘܢܝܠ ܝܬܝܒܐ ܠܐܟܐ؟ ܐܢ ܐܬܝܢ ܚܙܝܢ ܟܪܒܘܢܝܠ ܗܘ ܝܬܝܒܐ، ܟܢܘܫܬܐ ܕܟܪܒܘܢܝܠ ܗܘ ܝܬܝܒܬܐ ܪܫ ܬܠܬܐ. ܚܕ، ܬܪܝ، ܬܠܬܐ. ܐܝܕܢ ܚܕ، ܬܪܝ، ܬܠܬܐ. ܐܝܕܢ ܠܐܟܐ ܡܘ ܕܐܡܪܚ؟ ܕܐܡܪܚ ܐܝܬܠܢ ܐܢܐ ܪܩܝܡܐ ܫܝܦܚ ܠܗ ܕܬܗܘܝ ܠܢ ܬܠܬܐ. ܡܘܕܝ ܐܝܬܠܢ؟ ܚܡܫܐ ܒܢܬܢܘܢ، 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 ܒܢܬܢܘܢ. ܗܕܟܐ ܐܝܬܠܢ ܫܪܟܐ، ܒܣ ܬܟܪܚ ܐܝܟܐ ܝܬܝܒܬܐ ܟܢܘܫܬܐ ܕܟܪܒܘܢ ܪܫ ܕܐܢܝ ܪܩܡܐ ܕܢܬܪ̈ܐ ܕܟܪܒܘܢ. ܐܬܢ ܚܙܝܢ ܡܦܠܚܝܬ̈ܐ ܕܐܝܬܠܢ ܐܠܕܗܝܕ̈ܐ ܘܟܝܬܘܢ̈ܐ، ܐܡܪܢ ܗܘ ܩܕܡܝܐ ܝܠܗ ܡܝܬܢܠ. ܝܢ ܦܐܫ ܩܪܝܐ ܐܠܢ ܠܐܟܐ ܡܘܕܝ؟ ܐܡܪܢ ܦܐܫ ܩܪܝܐ ܐܠܢ ܠܐܟܐ ܦܘܪܡܠܕܗܝܕ. ܦܘܪܡܠܕܗܝܕ ܝܠܗ ܡܢ ܡܪܟܒܐ ܦܐܫ ܡܘܦܠܚܐ ܓܘ ܢܛܪܬܐ ܕܐܝܬܠܢ ܠܐܟܐ ܡܨܛܪܝܬܐ ܕܐܝܬܠܢ ܓܘ ܒܝܬ ܢܘܣܝܐ ܕܝܘܠܦܢ ܚܝ̈ܐ. ܝܘܠܦܢ ܚܝ̈ܐ ܐܝܬܠܗ ܬܡܐ ܚܕܟܡܐ ܡܨܛܪܝܬܐ ܡܢ ܐܬܝܐ ܚܝܬܐ ܩܕ ܠܐ ܚܪܒܝ ܦܝܫܝ ܡܘܬܒܐ ܓܘ ܕܐܢܐ ܡܝܬܢܠ ܝܢ ܦܘܪܡܠܕܗܝܕ. ܘܬܪܝ ܐܝܬܠܢ ܐܝܟܐ ܐܝܬܠܢ ܦܐܫ ܡܘܦܠܚܐ ܓܘ ܨܢܥܬܐ ܕܒܟܠܝܬ، ܐܝܬܠܢ ܦܠܣܬܝܟ ܕܒܟܠܝܬ ܐܝܬܠܝ ܠܐܟܐ، ܝܠܗ ܦܠܣܬܝܟ ܚܕ ܡܢ ܐܕܫ̈ܐ ܕܦܠܣܬܝܟ. ܦܪܘܦܢܘܢ، ܦܪܘܦܢܘܢ ܡܢ ܕܐܢܝ ܡܪܟܒܐ ܝܠܗ؟ ܡܢ ܡܪܟܒܐ ܕܟܘܬ. ܐܝܬܠܢ ܠܐܟܐ ܐܢܝ ܟܝܬܘܢ̈ܐ، ܟܝܬܘܢ̈ܐ، ܡܢ ܡܪܟܒܐ ܕܟܝܬܘܢ. ܦܐܫ ܩܪܝܐ ܫܡܐ ܥܝܕܝܐ ܝܠܗ ܐܣܝܬܘܢ. ܫܡܐ ܥܝܕܝܐ ܝܠܗ ܐܣܝܬܘܢ. ܐܣܝܬܘܢ ܐܝܟܐ ܦܐܫ ܡܘܦܠܚܐ؟ ܓܘ ܫܝܦܬܐ ܕܐܝܬܠܢ ܠܐܟܐ ܨܒܥܐ ܕܛܦܪܝܬܐ، ܨܒܥܐ ܕܛܦܪܝܬܐ ܐܝܬܠܢ. ܘܐܝܬܠܢ ܦܪܘܦܢܘܢ ܝܠܗ ܟܠ ܡܪܟܒܐ ܕܚܒܫܐ ܥܠ ܟܢܘܫܬܐ ܕܟܪܒܘܢܝܠ ܐܝܬܠܗ ܝܗܒܝ ܛܥܡܐ ܐܝܬܠܢ ܠܐܟܐ، ܚܕ ܛܥܡܐ ܠܡܐܟܘܠܝܬ̈ܐ، ܛܥܡܐ ܕܡܐܟܘܠܝܬ̈ܐ، ܡܢ ܐܕܫ̈ܐ ܕܡܐܟܘܠܝܬ̈ܐ ܕܘܢܝܠܐ. ܡܦܠܚܚ ܠܗ ܐܢܐ ܡܢܕܝܢ̈ܐ ܡܦܠܚܚ ܠܗ ܓܘ ܚܝܘܬܢ ܝܘܡܝܬܐ، ܘܢܝܠܐ ܐܝܬܠܢ ܠܐܟܐ، ܝܠܗ ܡܢ ܐܕܫ̈ܐ ܕܠܐܟܐ ܟܝܬܘܢ̈ܐ ܦܪܘܦܢܘܢ ܓܘ ܕܝܗ. ܩܠܦܐ ܕܒܣܡܐ ܝܠܗ ܚܕ ܡܢ ܐܕܫ̈ܐ ܕܟܝܬܘܢ̈ܐ ܓܘ ܕܝܗ. ܐܝܕܢ ܠܐܟܐ ܟܠ ܐܕܫ̈ܐ ܕܛܥܡܐ ܕܗܘܐ ܠܝ ܠܐܟܐ، ܝܠܗ ܡܢ ܐܕܫ̈ܐ ܕܗܘܐ ܠܢ ܠܐܟܐ ܟܝܬܘܢ̈ܐ ܓܘ ܩܠܦܐ ܕܒܣܡܐ، ܝܗܐ ܐܝܬܠܢ ܠܐܟܐ ܒܣܡܐ ܘܐܝܬܠܢ ܓܘ ܘܢܝܠܐ ܘܐܝܬܠܢ ܓܘ ܕܪܣܝܢ ܗܘܐ ܠܝ ܡܘܦܠܚܐ، ܣܡܠܕܗܝܕ ܐܝܬܠܢ ܠܐܟܐ، ܐܢܝ ܝܠܗ ܐܕܫ̈ܐ ܕܟܝܬܘܢ̈ܐ ܝܗܒܠܝ ܛܥܡܐ ܠܕܐܢܐ ܡܐܟܘܠܝܬ̈ܐ. ܐܬܝܢ ܚܙܝܢ ܐܕܫ̈ܐ ܬܪܝ ܐܝܬܠܢ ܡܢ ܡܪܟܒܐ ܐܚܪܢܐ ܚܒܫܝ ܥܠ ܟܢܘܫܝܬ̈ܐ ܫܬܢܝ̈ܐ ܓܘܗ، ܝܠܗ ܚܡܘܨܐ ܕܟܪܒܘܟܣܝܠܝܐ. ܚܡܘܨܐ ܕܡܘܕܝ؟ ܟܪܒܘܟܣܝܠܝܐ. ܟܐ ܚܒܫܝ ܥܠ ܟܢܘܫܬܐ ܕܐܢܝ ܟܪܒܘܟܣܝܠ. ܟܢܘܫܬܐ ܫܬܢܝܬܐ ܓܘܗ ܝܠܗ ܟܪܒܘܟܣܝܠ. ܟܪܒܘܟܣܝܠ ܝܥܢܝ ܝܠܗ ܐܝܬܠܗ ܬܪܝ ܐܘܟܣܝܓܝܢ. ܚܕ ܐܘܟܣܝܓܝܢ ܗܘ ܠܗ ܠ12 ܡܙܕܘܓܐ، ܐܚܪܬܐ OH ܠܚܕ ܓܒܐ. ܐܝܐ ܝܠܗ ܟܢܘܫܬܐ ܐܝܬܠܢ ܟܪܒܘܟܣܝܠ. ܟܢܘܫܬܐ ܕܐܢܝ ܟܪܒܘܟܣܝܠ. ܟܪܒܘܟܣܝܠܝܐ. ܟܢܘܫܬܐ ܕܟܪܒܘܟܣܝܠܝܐ. ܐܬܝܢ ܚܙܝܢ ܚܫܠܬܐ ܓܘܢܝܬܐ ܠܕܐܢܐ ܡܪܟܒܐ ܟܪܒܘܟܣܝܠܝܐ ܝܠܗ RCOOH، RCOOH. ܫܡܗܬܐ ܕܐܢܐ ܕܐܟܝ ܦܝܫܐ ܠܝ؟ ܫܡܗܬܐ ܕܐܢܐ ܦܝܫܐ ܠܝ ܒܢܘ ܟܬܪ ܫܡܐ ܕܚܡܘܨܐ، ܠܐܢ ܕܝܕܥܢ ܗܘ ܝܠܗ ܚܡܘܨܐ ܝܬܝܪ ܐܠܟܢ، ܝܬܝܪ weak. ܗܕܝܐ ܐܬܝܢ ܚܙܝܢ ܚܕ ܚܕ ܡܢܝܗܝ ܘܚܙܝܢ ܡܘܕܝ ܝܠܗ ܫܡܐ ܕܝܗ. ܚܕ ܚܕ ܡܢܝܗܝ ܘܚܙܝܢ ܡܘܕܝ ܝܠܗ ܫܡܐ. ܐܝܕܢ ܩܕܡܝܐ ܟܬܒܚ ܚܡܘܨܐ. ܝܬܝܪ ألكان، ܚܕ ܢܬܪܐ ܕكربون ܡܘܕܝ ܝܠܗ؟ ميثان. ميثان، ميثانويك. ܙܝܢ، ܡܘܕܝ ܝܠܗ؟ ميثانويك، ميثانويك. ܐܬܝܢ ܚܙܝܢ ܐܘܐ ܚܡܘܨܐ، ܬܪܝ ܢܬܪ̈ܐ ܕكربون ܡܘܕܝ ܝܠܗ؟ إيثانويك. إيثانويك ܚܡܘܨܐ ܕأسيتيك ܝܠܗ. ܚܡܘܨܐ ܕميثانويك، ܚܡܘܨܐ ܕأسيتيك. ܐܬܝܢ ܚܙܝܢ ܫܩܠ ܠܝ ܐܢܐ ܠܐܟܐ ܚܕ، ܬܪܝ، ܬܠܬܐ، ܐܪܒܥܐ ܢܬܪ̈ܐ ܕكربون، ܐܝ OH ܝܠܗ ܠܐܟܐ. ܐܝܕܢ ܗܡ ܐܘܐ ܚܡܘܨܐ ܟܬܒܚ ܠܗ ܩܕܡܝܐ، ܒܬܪ ܕܐܟܐ ܕܐܢܝ ܐܪܒܥܐ ܢܬܪ̈ܐ ܕكربون ܝܠܗ بيوتانويك، بيوتانويك، بيوتانويك. ܘܗܕܟܐ ܕܐܙܚ ܒܝܗ ܟܠܗ ܐܢܐ ܡܪܟܒܐ ܕܐܝܬ ܠܝ ܐܚܪܢܐ. دائماً ܚܫܒܬܐ ܕكربوكسيلية ܗܘܐ ܐܚܪܝܐ. ܐܢܐ COOH ܗܘܐ ܠܢܝ ܐܚܪܝܐ. ܗܕܝܐ ܐܬܝܢ ܚܙܝܢ ܡܘܕܝ ܐܝܬ ܠܝ ܡܦܠܚܝܬܐ ܓܘ ܕܐܢܐ ܚܡܘܨ̈ܐ ܘܕܝܠܝܬܐ ܕܝܗܝ. ܡܘܕܝ ܕܝܠܝܬܐ ܕܐܢܐ ܚܡܘܨ̈ܐ ܠܐܟܐ. ܐܢ ܐܬܝܢ ܚܙܝܢ ܕܝܠܝܬܐ ܕܚܡܘܨܐ، ܚܡܘܨܐ ܝܠܗ ܡܢ ܡܪܟܒܐ ܗܘܐ ܠܝ ܠܐܟܐ ܡܘܕܝ ܝܠܗ، ܝܠܗ ܡܢ ܚܡܘܨܐ ܗܕܡܝܐ، ܒܣ ܝܠܗ ܒܘܫ ܡܚܝܠܐ ܡܢ ܚܡܘܨܐ ܐܚܪܢܐ ܠܐ ܗܕܡܝܐ. ܝܠܗ ܚܡܘܨܐ ܡܚܝܠܐ. ܐܝܕܢ ܠܐܟܐ ܕܝܠܝܬܐ ܕܚܡܘܨܐ ܣܝܠܝܐ. ܘܡܦܠܚܝܬܐ. ܐܝܕܢ ܝܠܗ ܚܡܘܨܐ ܡܚܝܠܐ، ܝܠܗ ܡܢ ܐܕܫܐ ܕܚܡܘܨܐ ܡܚܝܠܐ ܟܕ ܦܥܠ ܡܢ ܡܝܐ، ܝܗܒܠ ܠܝ ܐܝܘܢܐ ܕܗܝܕܪܘܓܝܢ ܓܘ ܫܪܐ ܡܝܝܐ ܘܦܐܫ ܠܝ ܗܘ ܡܪܐ ܫܚܘܢܬܐ ܓܠܘܣܬܐ. ܐܝܕܢ ܝܠܗ ܚܡܘܨܐ ܗܕܡܝܐ ܡܚܝܠܐ. ܝܥܢܝ ܡܘܕܝ ܝܠܗ؟ ܟܕ ܦܥܠ ܥܡ ܕܐܢܝ، ܥܡ ܡܝܐ ܡܦܪܐ، ܐܝܬܠܢܝ ܐܝܘܢܐ ܕܗܝܕܪܘܓܝܢ ܘܛܪܣ ܐܝܘܢ، ܘܦܐܫ ܐܝܘܢ ܓܠܘܙܐ. ܐܝܘܢ ܓܠܘܙܐ. ܕܐܢܐ ܘܦܐܫ ܠܝ ܡܘܕܝ؟ ܐܝܘܢ ܓܠܘܙܐ. ܐܝܕܢ ܐܢܐ ܐܬܝܢ ܚܙܝܢ ܕܐܟܝ ܦܥܠ ܥܡ ܡܝܐ ܠܐܟܐ، ܕܐܟܝ ܦܥܠ ܡܢ ܡܝܐ. ܐܝܕܢ ܐܝܬ ܠܝ RCOO، ܐܝܬ ܠܝ ܠܐܟܐ H. ܟܐ ܦܥܠ ܡܢ ܡܝܐ. ܕܐܢܐ، ܐܝܕܢ ܠܐܟܐ ܕܪܝܢܐ ܡܢ ܡܝܐ، ܐܝܓܗ ܕܪܝܢܐ ܡܢ ܡܝܐ، ܗܘ ܦܐܫ ܠܝ ܠܐܟܐ COO ܓܠܘܙܐ، ܡܪܦܐ ܠܝ ܐܝܘܢܐ ܕܗܝܕܪܘܢܝܘܡ ܓܘ ܫܪܝܐ ܡܝܝܐ. ܡܪܦܐ ܠܝ ܐܝܘܢܐ ܕܗܝܕܪܘܢܝܘܡ ܓܘ ܫܪܝܐ ܡܝܝܐ. ܐܝܕܢ ܐܢ ܐܬܝܢ ܚܙܝܢ ܠܐܟܐ ܝܠܗ ܚܡܘܨܐ ܒܘܫ ܡܚܝܠܐ ܡܢ ܚܡܘܨܐ ܐܚܪܢܐ. ܐܝܕܢ ܝܠܗ ܚܡܘܨܐ ܒܘܫ ܡܚܝܠܐ، ܝܠܗ ܚܡܘܨܐ ܒܘܫ ܡܚܝܠܐ ܡܢ ܚܡܘܨܐ ܐܚܪܢܐ. ܐܢ ܠܐ ܗܕܡܝܐ ܐܚܪܢܐ، ܡܐܟ H2SO4، HCl، ܐܘ ܒܘܫ ܡܚܝܠܐ ܡܢܝܗܝ. ܐܘܐ ܝܠܗ ܒܘܫ ܡܚܝܠܐ ܡܢܝܗܝ. ܐܘܐ ܝܠܗ ܚܡܘܨܐ ܗܕܡܝܐ، لكن ܝܠܗ ܒܘܫ ܡܚܝܠܐ ܡܢ ܕܐܢܝ ܐܚܪ̈ܢܐ ܚܡܘܨܐ ܕܐܝܬ ܠܝ ܐܢܐ ܠܐܟܐ. ܚܡܘܨܐ ܕܐܝܬ ܠܝ ܠܐܟܐ. ܐܝܟܐ ܐܝܬ ܠܢ ܚܡܘܨܐ ܠܐܟܐ، ܐܝܐ ܐܡܪܢ ܗܡ ܡܦܠܚܝܬܐ ܕܝܗ. ܐܢ ܐܬܝܢ ܚܙܝܢ، ܐܝܬ ܠܢ ܚܡܘܨܐ ܡܢ ܚܡܘܨܐ ܕܫܬ ܚܡܘܨܐ ܐܝܬ ܠܝ ܚܡܘܨܐ ܣܬܪܝܟ. ܚܡܘܨܐ ܕܣܬܪܝܟ، ܚܡܘܨܐ ܕܣܬܪܝܟ ܐܝܬ ܓܘ ܚܡܘܨܝܬ̈ܐ، ܚܡܘܨܝܬ̈ܐ ܝܥܢܝ حوامض ܐܝܬ ܠܢ ܠܐܟܐ ܒܪܬܩܠܐ ܘܢܘܡܝ حامض ܐܝܬ ܠܢ ܓܘ ܚܡܘܨܝܬ̈ܐ. ܐܝܬ ܠܢ ܐܝܟ ܒܪܬܩܠܐ ܘܢܘܡܝ ܐܝܬ ܠܝ ܠܐܟܐ، ܘܢܘܡܝ حامض ܘܫܪܟܐ ܕܝܗ. ܐܘ ܝܠܗ ܐܕܫܬ ܕܝܗܒܠܗ ܛܥܡܐ ܕܚܡܘܨܘܬܐ ܠܐܟܐ ܝܠܗ ܚܡܘܨܐ ܕܣܬܪܝܟ. ܚܡܘܨܐ ܕܣܬܪܝܟ ܟܠ ܚܕ ܡܢܗ ܕܝܗ ܚܒܫ ܥܠ ܬܠܬ ܟܢܘܫܝܬ̈ܐ ܡܢ ܟܪܒܘܟܣܝܠܝ. ܐܝܕܢ ܚܡܘܨܐ ܕܣܬܪܝܟ ܟܡܐ ܟܢܘܫܝܬ̈ܐ ܚܒܫ؟ ܚܒܫ ܥܠ ܬܠܬ ܟܢܘܫܝܬ̈ܐ ܡܢ ܟܪܒܘܟܣܝܠܝ. لأنه ܐܝ ܝܠܗ ܝܗܒܠܗ ܛܥܡܐ ܕܚܡܨܘܬܐ ܠܐܟܐ. ܐܝܬܠܢ ܗܘ ܝܠܗ ܚܡܘܨܐ، ܗܘ ܝܠܗ carboxylic ܟܢܘܫܝܬܐ ܗܘܐ ܠܝ ܓܘ ܕܝܗ. ܐܬܝܢ ܚܙܝܢ ܐܝܟܐ ܐܝܬܠܢܝ ܐܚܪܢܐ ܚܠܐ. ܚܡܘܨܐ ܕܚܠܐ، ܐܝܬܠܢܝ ܚܠܐ ܕܡܦܠܚܚ ܠܗ ܠܐܟܐ. ܚܠܐ ܡܘܕܝ ܝܠܗ؟ ܚܡܘܨܐ ܕethanoic. ܓܘ ܚܠܐ. ܚܠܐ ܝܠܗ ܡܢ ܐܕܫ̈ܐ ܕܚܡܘܨܐ ܕethanoic. ܝܠܗ ܚܡܘܨܐ ܕethanoic. ܐܝܬܠܢܝ benzoic ܘܐܝܬܠܢܝ propanoic ܘܐܝܬܠܢܝ ܚܡܘܨܐ ܐܚܪܢܐ، ܚܡܘܨܐ ܕbenzoic. ܘܐܝܬܠܢܝ propanoic. ܘܐܝܬܠܢܝ ascorbic. Ascorbic. ܐܬܝܢ ܚܙܝܢ ܐܢܐ ܚܡܘܨ̈ܐ. ܐܝܬܠܢܝ ܠܐܟܐ ܦܝܫܝ ܡܘܢܦܚܐ ܓܘ ܢܛܪܬܐ ܕܡܐܟܘܠܝܬ̈ܐ، معلبات ܐܝܬܠܢܝ ܠܐܟܐ. ܕܪܝ ܓܘܗ ܡܕܡܝ مواد حافظة. إذن ܐܢܐ ܦܝܫܝ ܡܘܦܠܚܐ ܓܘ ܢܛܪܬܐ ܕܡܐܟܘܠܝܬ̈ܐ. ܠܡܘܕܝ ܢܛܪܬܐ ܕܡܐܟܘܠܝܬ̈ܐ؟ لأنه ܐܢܐ ܐܝܬܠܢܝ ܠܐܟܐ ܝܩܛܠܝ ܠܗ ܐܠܢܝ ܐܢܐ ܐܝܬܠܢܝ ܐܬܝܐ ܚܝ̈ܐ ܡܪܘܪ̈ܘܢܐ ܐܝܬܠܢܝ ܠܐܟܐ، أحياء مجهرية ܐܝܬܠܝ ܠܐܟܐ، ܐܢܐ ܝܩܛܠܝ ܠܗ. ܠܐ ܫܒܩܝ ܩܝܡܝ ܓܘ ܕܐܢܐ ܐܝܬܠܢܝ ܠܐܟܐ ܡܐܟܘܠܝܬ̈ܐ ܐܝܬܠܢܝ ܠܐܟܐ، معلبات ܗܘܐ ܠܐܟܐ ܓܘ ܕܝܢ ܡܘ ܝܠܗ محافظة. ܐܬܝܢ ܚܙܝܢ ܐܚܪܝܐ ܕܐܝܬܠܢܝ ܒܘܫ ܦܫܝܛܐ ܐܝܬܠܝ ܠܐܟܐ، ܝܠܗ ܚܡܘܨܐ ܕܐܝܬܠܢܝ ܠܐܟܐ methanoic، ܘܚܡܘܨܐ ܕܐܝܬܠܢܝ ܠܐܟܐ ethanoic، ܒܘܫ ܦܫܝܛܐ، ܘܦܝܫܝ ܡܘܦܠܚܐ ܓܘ ܪܒܐ ܨܢܥܝܬ̈ܐ. ܐܬܝܢ ܚܙܝܢ ܓܘ ܕܐܢܝ ܨܢܥܝܬ̈ܐ ܐܝܬܠܢܝ ܡܘܦܠܚܐ ܓܘ ܨܘܥܐ. ܐܕܫ̈ܐ ܕܨܘܥܐ ܐܝܬܠܢܝ ܠܐܟܐ ܓܘ ܨܘܥܐ. ܘܐܝܬܠܢܝ ܠܐܟܐ ܡܘܕܝ ܐܝܬܠܢܝ ܐܚܪܢܐ؟ ܗܘܠܐ ܕܒܫܢܐ ܐܝܬܠܢܝ. ܐܝܬܠܢܝ ܠܐܟܐ ܗܘܠܐ ܕܒܫܢܐ ܘܗܘܠܐ ܕܐܢܝ ܝܠܗ، ܐܘܐ ܝܠܗ ܐܢܝ ܝܗܘܐ ܟܪܒܘܟܣܝܠܝܐ. ܐܘܐ ܝܗܘܐ ܚܡܘܨܐ ܟܪܒܘܟܣܝܠܝܐ. ܒܬܪ ܕܐܝܓܗ ܫܩܠܚ استرات. ܐܝܬܠܢܝ ܗܕܝܐ استرات. ܗܡ ܗܘܝ ܚܘܫ ܥܠ ܟܢܘܫܬܐ ܕܟܪܒܘܟܣܝܠܝ، ܒܣ ܢܬܪܐ ܕܗܝܕܪܘܓܝܢ ܬܘܝܐ ܠܢܝ ܠܐܟܐ ܦܝܫܐ ܡܫܘܚܠܦܬܐ ܒܐܢܝ ܗܝܕܪܘܓܝܢ، ܗܝܕܪܘܓܝܢ ܦܝܫܐ ܡܫܘܚܠܦܬܐ ܒܚܕ ܟܢܘܫܬܐ ܕܐܠܟܝܠ. ܗܝܕܪܘܓܝܢ ܦܝܫܐ ܡܫܘܚܠܦܬܐ ܒܚܕ ܟܢܘܫܬܐ ܕܐܠܟܝܠ. ܐܢܐ ܝܠܗ ܐܢܝ ܐܝܬܠܢܝ ܠܐܟܐ استرات. إذن ܐܬܝܢ ܚܙܝܢ استرات. استرات ܐܝܬܠܢܝ ܠܐܟܐ ܟܢܘܫܬܐ ܕܐܝܕܓܢ ܓܘ ܕܝܗ ܝܠܗ، ܐܝܬܠܢܝ ܬܠܬܐ، ܐܝܬܠܢܝ استرات. ܚܫܠܬܐ ܓܘܢܝܬܐ. ܐܢ ܐܬܝܢ ܚܙܝܢ ܐܢܐ ܚܫܠܬܐ ܓܘܢܝܬܐ ܝܠܗ R، C، double O، ܐܝܬܠܢܝ ܠܐܟܐ R. ܐܝܐ ܝܠܗ استرات. ܚܘܫܐ ܥܠ ܟܢܘܫܬܐ ܕܟܪܒܘܟܣܝܠܝ، ܒܣ ܐܕܫ̈ܐ ܕܐܝܬܠܢܝ ܠܐܟܐ ܡܫܚܠܦܐ ܐܝܬܠܢܝ ܠܐܟܐ ܒܐܢܝ ܒܟܢܘܫܬܐ ܕܐܠܟܝܠ، ܦܝܫܐ ܡܫܘܚܠܦܬܐ ܒܟܢܘܫܬܐ ܕܐܠܟܝܠ. إذن ܟܢܘܫܬܐ ܫܬܢܝܬܐ ܐܢܝ ܐܝܬܠܢܝ ܠܐܟܐ ܝܠܗ CO، ܝܢ ܦܝܫܐ ܟܬܝܒܬܐ ܠܢܝ R، COO، R ܐܚܪܬܐ. ܐܝܐ ܬܪܝܢ، ܐܝܐ ܗܠ ܐܝܐ ܝܢܐ. ܕܠܬ، ܐܝܐ ܗܠ ܐܝܐ ܚܫܠܬܐ ܓܘܢܝܬܐ، ܗܠ ܐܝ ܐܝܬܠܢܝ ܠܐܟܐ ܚܫܠܬܐ ܓܘܢܝܬܐ. إذن ܠܐܟܐ ܐܢܝ ܟܢܘܫܬܐ ܫܬܢܝܬܐ ܕܐܝ، ܫܬܢܝܬܐ ܝܠܗ COO ܐܝܬܠܢܝ ܠܐܟܐ، ܐܘ CO2. ܐܝܐ ܝܠܗ ܟܢܘܫܬܐ ܫܬܢܝܬܐ. ܐܬܝܢ ܚܙܝܢ ܗܕܝܐ ܫܡܗܬܐ ܕܝܗ. ܫܡܗܬܐ ܕاسترات. ܫܡܗܬܐ ܕܐܣܬܪ̈ܐ، ܓܪܓ ܟܬܒܢ ܐܢܐ ܚܫܠܬܐ ܓܘܢܝܬܐ ܕܝܕܥܢ ܕܐܟܝ ܦܐܫ ܫܡܗܬܐ ܕܝܗ. R ܝܠܗ، O، ܐܝ R. زين، ܩܕܡܝܐ ܦܐܫ ܟܬܝܒܐ ܫܡܐ ܕܐܝܐ ܐܠܟܝܠ. ܫܡܐ ܕܐܠܟܝܠ. ܝܬܪ. ܝܬܪ. ܐܠܟܢ ܝܬܪܘܬ. ܐܠܟܢ، ܐܝܐ ܐܬܝܬܐ ܝܠܗ ܡܢ ܐܠܟܢ ܝܬܪܘܬ. ܐܠܟܢܘܬ. ܦܝܫܐ ܐܠܟܢܘܬ. ܗܕܝܐ ܐܬܝܢ ܚܙܝܢ ܫܩܠܢ ܠܛܘܦܣܐ ܠܕܐܘܐ ܫܡܗܬܐ. ܛܘܦܣܐ. ܛܘܦܣܐ ܠܫܡܗܬܐ. ܗܕܝܐ ܐܬܝܢ ܫܩܠܢ ܚܕ ܛܘܦܣܐ ܐܝܬܠܢ ܠܐܟܐ ܠܫܡܗܬܐ ܕܠܐܟܐ. إذن ܐܝܬܠܝ ܐܝܐ CH3، ܐܝܐ O ܠܐܟܐ، ܐܘܐ O ܘܐܟܐ ܐܝܬܠܢ CH3. ܐܟܐ ܠܐ ܦܝܫܐ ܐܢܐ ܟܬܒܢ ܬܪܝܢܐ ܕܡܬܝܠ. ܠܐ. ܬܡܐ ܠܐ ܦܝܫܐ، لأنه ܐܝܐ ܦܝܫܐ ܟܢܘܫܬܐ، ܐܝܐ ܝܠܗ ܐܣܬܪ̈ܐ، ܫܡܗܬܐ ܕܐܣܬܪ̈ܐ. ܐܘܐ ܩܕܡܝܐ ܡܘܕܝ ܝܠܗ؟ ܡܬܝܠ. ܕܠܐ؟ ܡܬܝܠ. ܡܘܕܝ ܝܠܗ؟ ܡܬܝܠ. ܒܬܪ ܕܐܝܓܗ ܐܬܝܢ ܚܙܝܢ ܐܘ ܕܝܠܗ ܡܢܗ ܕܝܗ ܟܡܐ ܐܝܬܠܢ ܠܐܟܐ، ܟܡܐ ܟܪܒܘܢ ܝܠܗ؟ ܬܪܝܢ ܟܪܒܘܢ، CH3، ܐܝܐ C ܡܢ ܕܐܝܐ. إذن ܦܝܫܐ ܐܝܬܢܘܬ. ܐܝܬܢܘܬ. ܕܠܐ؟ ܐܝܬܢܘܬ. ܫܩܠܢ ܚܕ ܛܘܦܣܐ ܐܚܪܢܐ. ܚܕ ܛܘܦܣܐ ܐܚܪܢܐ. ܠܐܟܐ CH3، CH2، ܐܝܐ CO، ܠܐܟܐ O، ܠܐܟܐ CH ܐܝܬܠܢ ܠܐܟܐ 2، CH3. ܕܐܟܝ ܦܐܫ ܚܕ ܒܐܚܪܢܐ؟ ܐܢ ܐܬܝܢ ܚܙܝܢ ܠܐܟܐ. ܐܝܢܝ ܟܢܘܫܬܐ ܐܝܬܠܝ ܠܐܟܐ R، ܐܝ ܝܠܗ ܡܢ ܬܪܝܢ ܢܬܪ̈ܐ ܕܟܪܒܘܢ، ܝܠܗ ܡܘܕܝ؟ ܐܝܬܝܠ. ܐܟܐ ܐܝܬܠܢ ܟܡܐ ܐܝܬܠܢ ܟܪܒܘܢ؟ ܬܠܬܐ ܟܪܒܘܢ. ܟܡܐ ܟܪܒܘܢ؟ ܬܠܬܐ. ܦܪܘܦܢܘܬ. ܦܪܘܦܢ، ܦܪܘܦܢܘܬ. ܦܪܘܦܢܘܬ ܦܝܫܐ ܫܡܐ ܕܝܗ، ܦܐܫ ܫܡܐ ܕܝܗ ܦܪܘܦܢܘܬ. ܦܪܘܦܢܘܬ. ܐܢܐ ܐܝܬܠܢ ܗܕܟܐ ܫܩܠܚ ܐܚܪܢܐ، ܐܢ ܫܩܠ ܠܝ ܚܕ ܐܚܪܢܐ. ܐܢ ܫܩܠ ܠܝ ܐܢܐ ܚܕ ܐܚܪܢܐ ܠܐܟܐ، CH3، C ܐܝܬܠܢ ܠܐܟܐ. ܘܐܟܐ ܐܝܬܠܢ CH2، CH3. إذن ܠܐܟܐ ܐܢܐ ܟܡܐ ܝܠܗ؟ ܐܝܬܝܠ. ܘܬܪܝ ܐܝܬܢܘܬ. ܘܬ. ܐܝܬܢܘܬ. ܘܦܪܩ ܠܢ. ܐܢܐ ܝܠܗ ܛܘܦܣܐ ܕܐܝܬܠܝ ܐܢܐ ܪܫ ܕܝܗ. ܐܬܝܢ ܚܙܝܢ ܠܐܟܐ. ܠܐܟܐ ܐܝܬܠܢ ܒܣ ܡܦܠܚܝܬ ܕܝܢܐ ܟܠܗ ܛܝܡܐ ܕܐܝܬܠܢ ܠܐܟܐ. ܝܗܒܠ ܛܝܡܐ ܐܣܬܪ̈ܐ ܒܨܘܪܐ ܓܘܢܝܐ ܒܘܫ ܪܒܐ ܐܝܬܠܢ ܠܐܟܐ. ܝܗܒܠ ܛܝܡܐ ܠܡܐܟܘܠܝܬ̈ܐ. ܡܢ ܡܦܠܚܝܬ ܕܝܢܐ ܘܝܗܒܠ ܐܠܢ ܠܐܟܐ ܛܝܡܐ ܠܡܐܟܘܠܝܬ̈ܐ. ܐܝܬܠܢ ܠܐܟܐ ܡܢ ܡܦܠܚܝܬ̈ܐ ܕܐܣܬܪ̈ܐ إنه ܝܗܒܠ ܛܝܡܐ ܝܬܐ. ܡܚܕܢܝ ܐܝܬܠܢ ܡܘܙܐ ܘܐܢܢܣ ܘܦܪܬܩܠܐ ܘܚܒܘܫܐ، ܐܢܐ ܟܠ ܐܢܐ ܦܝܟܐ ܕܐܝܬܠܢ. ܐܘܐ ܛܝܡܐ ܕܐܝܬܠܗ ܟܠ ܚܕ ܡܢܗ ܚܕ ܝܠܗ. ܐܕܫܐ ܕܐܝܬܠܢ ܠܐܟܐ ܡܘܕܝ ܝܠܗ؟ ܐܣܬܪ̈ܐ. ܐܝܬܠܢ ܓܘܗ ܐܣܬܪ̈ܐ، ܐܝܐ ܝܗܒܠ ܠܝ ܛܝܡܐ ܕܝܗ. ܗܕܝܐ ܐܬܚ ܚܙܚ ܠܐܟܐ ܡܢ ܡܪܟܒܐ ܗܕܡܝܐ ܐܚܪܝܐ ܐܝܬܠܢ ܦܝܫܐ ܠܐܟܐ ܝܠܗ ܐܡܝܢܬ. ܝܠܗ ܐܡܝܢܬ. ܐܬܝܢ ܚܙܝܢ ܐܡܝܢܬ ܡܘܕܝ ܝܠܗ. ܝܠܗ ܡܪܟܒܐ ܚܫܝܠܐ ܡܢ ܐܡܘܢܝܐ، ܡܬܢ ܠܒܠܝ. ܝܠܗ ܐܡܝܢܬ، ܝܠܗ ܡܪܟܒܐ ܚܫܝܠܐ ܡܢ ܐܡܘܢܝܐ. ܡܢ ܕܐܢܝ ܚܫܝܠܐ؟ ܡܢ ܐܡܘܢܝܐ. ܐܡܝܢܬ ܝܠܗ ܡܪܟܒܐ ܚܫܝܠܐ ܡܢ ܐܡܘܢܝܐ. ܐܬܝܢ ܚܙܝܢ ܗܕܝܐ ܚܫܠܬܐ ܓܘܢܝܬܐ ܝܠܗ R، N، R، R. ܐܝ ܝܠܗ ܚܫܠܬܐ ܓܘܢܝܬܐ. ܐܚܪܢܐ ܡܘܕܝ ܐܝܬܠܢ ܫܡܗܬܐ ܕܝܗ؟ ܫܡܗܬܐ ܕܝܗ ܝܠܗ إنه ܬܐܚܪ ܦܐܫ ܕܟܝܪܐ ܫܡܐ ܕܐܠܟܝܠ. ܐܠܟܝܠ. ܕܠܢ ܫܡܐ ܕܐܠܟܝܠ، ܡܘܕܝ ܝܠܗ ܕܟܝܪܐ ܫܡܐ ܕܐܠܟܝܠ؟ ܘܒܬܪ ܕܗܝܓܗ ܐܢܐ ܒܬܪ ܫܡܐ ܕܐܠܟܝܠ، ܠܦܘܬ أبجدية ܕܐܝܬܠܢ ܐܢܓܠܣܢܝܐ، ܐܠܟܝܠ ܝܬܪ ܐܡܝܢ. ܝܬܪ ܐܡܝܢ. ܐܝܐ ܝܠܗ ܫܡܗܬܐ ܕܝܗ. ܩܡ ܐܬܝܢ ܐܢܐ ܫܩܠܢ ܛܘܦܣܐ ܠܫܡܗܬܐ ܘܛܘܦܣܐ ܠܕܐܢܐ، ܐܝܬܠܢ ܐܕܫ̈ܐ ܕܐܠܟܢ̈ܬ، ܐܕܫ̈ܐ ܕܐܡܝܢ̈ܬ. ܐܝܬܠܢ ܬܠܬܐ ܐܕܫ̈ܐ ܡܢ ܐܡܝܢ̈ܬ. ܬܠܬܐ ܐܕܫ̈ܐ ܡܢ ܐܡܝܢ̈ܬ. ܚܕ، ܐܕܫܐ ܩܕܡܝܐ ܐܡܝܢ ܩܕܡܝܐ. إنه ܚܕ ܢܬܪܐ ܕܗܝܕܪܘܓܝܢ ܡܫܘܚܠܦܬܐ ܝܠܗ ܒܐܠܟܝܠ، ܚܕ ܢܬܪܐ ܕܗܝܕܪܘܓܝܢ ܕܐܡܘܢܝܐ ܡܫܘܚܠܦܬܐ ܝܠܗ ܒܐܠܟܝܠ. ܐܘ ܐܡܝܢ ܩܕܡܝܐ. ܘܬܪܝ ܐܝܬܠܢ ܠܐܟܐ ܐܡܝܢ ܬܪܝܢܐ. ܬܪܝܢ ܟܢܘܫܬܐ ܕܗܝܕܪܘܓܝܢ، ܢܬܪܐ ܕܗܝܕܪܘܓܝܢ ܡܫܘܚܠܦܐ ܝܠܗ ܡܘܕܝ؟ ܐܠܟܝܠ. ܡܫܘܚܠܦܐ ܝܠܗ ܒܐܠܟܝܠ. ܐܝܬܠܢ ܠܐܟܐ ܘܬܠܬܐ ܐܡܝܢ ܬܠܝܬܝܐ. إذن ܠܐܟܐ ܐܡܝܢ ܬܠܝܬܝܐ، ܬܠܬܢܝ ܢܬܪܐ ܕܐܡܘܢܝܐ ܡܫܘܚܠܦܐ ܝܠܗ ܒܟܢܘܫܬܐ ܕܕܐܢܝ؟ ܐܠܟܝܠ. ܡܫܘܚܠܦܐ ܝܠܗ ܒܟܢܘܫܬܐ ܕܐܠܟܝܠ. إذن ܐܢܐ ܝܠܗ ܐܕܫ̈ܐ ܕܐܡܝܢ̈ܬ. ܐܡܝܢ ܩܕܡܝܐ، ܐܡܝܢ ܬܪܝܢܐ، ܐܡܝܢ ܬܠܝܬܝܐ. ܚܕ ܢܬܪܐ ܕܗܝܕܪܘܓܝܢ ܒܐܠܟܝܠ، ܐܘܐ ܝܠܗ. ܬܪܝܢ ܢܬܪ̈ܐ ܕܗܝܕܪܘܓܝܢ ܒܐܠܟܝܠ، ܐܝܐ ܝܠܗ، ܘܬܠܬܐ ܢܬܪ̈ܐ ܕܗܝܕܪܘܓܝܢ ܒܐܠܟܝܠ، ܝܡܪܚ ܠܗ ܐܝܐ. ܐܝܬܠܢ ܠܐܟܐ، ܐܢܐ ܝܠܗ ܐܡܝܢ̈ܬ، ܐܝܬܠܝ ܠܐܟܐ ܬܪܝܢܐ. ܐܡܝܢ̈ܬ ܬܪܝܢܐ. ܐܢ ܐܬܝܢ ܚܙܝܢ ܐܡܝܢ̈ܬ، ܐܝܬܓܢ ܠܐܟܐ ܙܘܓܐ ܕܐܠܟܬܪܘܢ̈ܐ ܪܫܐ ܪܫ ܐܡܘܢܝܐ. إذن ܐܘ ܡܘܕܝ ܝܠܗ؟ ܟܢܐ ܡܚܝܠܐ. ܝܠܗ ܡܘܕܝ؟ ܟܢܐ ܡܚܝܠܐ. ܦܠܚܝ ܐܡܝܢ̈ܬ ܐܝܟ ܟܢܐ ܡܚܝܠܐ. ܕܪܣܐ ܕܐܬܐ، ܐܬܐ ܫܩܠܚ ܠܗ ܡܘܕܝ؟ ܫܡܗܬܐ ܕܐܢܐ ܐܡܝܢ̈ܬ. ܫܩܠܚ ܠܗ ܫܡܗܬܐ ܕܐܡܝܢ̈ܬ ܘܚܙܚ ܡܘܕܝ ܐܝܬܠܢ ܛܘܦܣܐ ܠܫܡܗܬܐ ܕܐܡܝܢ̈ܬ. إذن ܕܐܠܝ ܐܢܐ، ܟܠ ܐܡܝܢ̈ܬ ܝܠܗ ܡܘܕܝ؟ ܟܢܐ ܡܚܝܠܐ. ܡܐܝܟܐ ܝܕܥܢ ܟܢܐ ܡܚܝܠܐ؟ لأنه ܚܫܝܠܐ ܝܠܗ ܡܢ ܡܐܝܟܐ؟ ܡܢ ܐܡܘܢܝܐ. ܚܫܝܠܐ ܡܢ ܐܡܘܢܝܐ. ܐܡܘܢܝܐ ܡܘܕܝ ܝܠܗ؟ ܟܢܐ ܡܚܝܠܐ. ܡܐܝܟܐ ܐܬܝܬܐ ܟܢܘܬܐ ܕܝܗ ܡܚܝܠܐ؟ ܐܘܐ ܙܘܓܐ ܕܠܐܟܐ ܐܠܟܬܪܘܢ̈ܐ ܕܐܝܬܠܝ ܐܢܐ، ܪܫ ܕܐܢܝ ܐܝܬܠܢ ܠܐܟܐ، ܪܫ ܢܝܬܪܘܓܝܢ. دائما ܝܐܬܐ ܠܝ ܐܘܐ ܫܘܐܠ ܠܐܟܐ. ܝܠܗ ܡܢ ܡܪܟܒܐ ܚܫܝܠܐ ܡܢ ܐܡܘܢܝܐ، ܕܐܬܐ ܠܗ اختيارات. ܕܐܡܪ ܐܡܝܢ̈ܬ ܝܠܗ، ܐܠܟܢ̈ܬ ܝܠܗ، ܐܣܬܪ̈ܬ ܝܠܗ، ܟܝܬܘܢ̈ܬ ܝܠܗ. إذن ܐܢܐ ܝܕܥܢ ܐܡܝܢ̈ܬ ܝܠܗ ܡܢ ܡܪܟܒܐ ܚܫܝܠܐ ܡܢ ܐܡܘܢܝܐ. ܝܥܢܝ ܝܠܗ ܡܢ ܡܪܟܒܐ ܚܫܝܠܐ ܡܢ ܐܡܘܢܝܐ. ܐܝܬܠܝ ܠܐܟܐ ܐܘܐ ܝܠܗ ܐܡܝܢ̈ܬ. ܘܩܪܐ ܗܘܐ ܠܢ ܐܣܬܪ̈ܬ ܡܘܕܝ ܝܠܗ ܠܐܟܐ. ܐܝܐ ܝܠܗ ܚܫܠܬܐ ܕܐܣܬܪ̈ܬ، ܐܝܬܠܢ ܟܢܘܫܬܐ ܕܟܪܒܘܟܣܝܠ ܓܘܗ، ܒܣ ܡܘ؟ ܗܝܕܪܘܓܝܢ ܟܪܒܘܟܣܝܠ ܡܫܘܚܠܦܬܐ ܝܠܗ ܒܚܕ ܟܢܘܫܬܐ ܕܐܠܟܝܠ ܐܝܬܠܝ ܠܐܟܐ. ܫܩܠ ܠܢ ܐܝܐ ܝܠܗ، ܟܠܗ ܐܣܬܪ̈ܬ ܝܗܒܝ ܛܥܡܐ ܕܡܐܟܘܠܝܬ̈ܐ، ܐܝܬܠܢ ܡܘܙܐ ܘܐܝܬܠܢ ܚܒܘܫܐ ܘܐܝܬܠܢ ܦܪܬܩܠ، ܛܥܡܐ ܕܝܗܝ ܡܐܝܟܐ ܐܬܝܬܐ ܡܐܟܘܠܝܬ̈ܐ؟ ܡܢ ܐܣܬܪ̈ܬ. ܐܡܝܪܢܝ ܘܫܩܠ ܗܘܐ ܠܢ ܫܡܗܬܐ ܕܐܣܬܪ̈ܬ ܘܝܕܥ ܗܘܐ ܠܢ ܫܡܗܬܐ ܕܐܣܬܪ̈ܬ ܡܘܕܝ ܐܝܬܠܢ؟ ܟܢܘܫܬܐ ܕܐܠܟܝܠ ܝܬܪ ܐܠܟܢ ܝܬܪ ܘܬ. ܚܕ ܟܢܘܫܬܐ ܕܐܡܪܚ ܠܗ ܩܡ ܕܐܢܐ، ܒܬܪ ܕܗܝܓܗ ܐܚܪܬܐ ܐܡܪܚ ܠܗ ܒܬܪ ܕܗܘ ܐܝܬܠܢ ܠܐܟܐ ܓܘ ܕܐܝܐ ܟܢܘܫܬܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܕܐܘܐ ܕܪܫܐ ܕܐܕܝܘܡ، ܒܬܪ ܕܗܝܓܗ ܐܬܚ ܡܟܡܠܚ ܠܗ ܕܪܣܐ ܕܐܬܐ.